ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་དང་ཉེ་རང་ངན་ཚེ་དང་བཀྲ་ཤིས་ནེ་གནས་ཚུལ་སན་ན་མཛད། ལེ་རྫོང་ནང་ང་མདང་ཕྱོགས་ཤིག་ག་ཀོ་ཝིཌ་19ནི་ནད་པ་70བིངས་ཏེ་ནོག། ལེ་རྫོང་དཔོན་ནིས་སློབ་གྲྭ་ཁང་གུན་ཨོག་ཊོ་བར་རི་ཚེས་2ཚུགས་པ་ཡང་སྐྱར་བཅུག་ཅེས་སི་བཀའ་ཁྱབ་སྤེལ་ཏེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་དབུ་བཞུགས་སི་ནང་ང་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ལེ་གྲོང་ཁྱེར་ཡར་རྒྱས་སི་ཐབས་ལམ་གུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ཡང་ཨོ་པ་རེ་ཤན་སད་བྷབ་ནའི་སྒྲིག་རིམ་མི་ནང་ལོགས་ཀ་ལེ་པྲི་མི་ཡར་ལིག་གི་རྟིང་མཇུག་གི་ཊོ་ཕི་ཊིབ་ཊོབ་ཊིམ་མིས་ལེན་ཏེ་ནོག། རྒྱ་གར་གང་པོའི་ནང་ང་ལོ་18ནེ་གྱེན་ལ་ལོན་ཁན་མི་མང་ཚང་མ་ལ་གཞུང་ངི་སྨན་ཁང་གུན་ནི་ནང་ང་ཀོ་ཝིཌ་ཝེག་སིན་རིན་མེད་པ་སལ་ལེན་ཅིག་བཏང་ནོག། འི་ནད་ཡམས་སི་འགོག་ཐབས་མཛད་ཅེས་ལ་མི་མང་གུན་ནིས་ཁ་རས་ཏགས་མཛད། མི་གཅིག་དང་གཅིག་གི་བར་ལ་བར་རྒྱང་བོར་ར་མཛད། ཡང་ཀོ་ཝིཌ་ཝེག་སིན་གར་མེད་ལེན་ན་མཛད། Three steps to stay protected and stay safe from COVID-19. Wear face mask, 2 गज की दूरी to maintain social distancing, maintain hand and face hygiene. ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་སན་ན་མཛད། ལེ་རྫོང་ནང་ང་མདང་ཕྱོགས་ཤིག་ག་ཀོ་ཝིཌ་19ནི་ནད་པ་70བིངས་ཏེ་ནོག། ཡང་ཀར་གིལ་རྫོང་ནང་ང་ནད་པ་སོ་མ་གཅིག་གི་ངོ་རྟགས་སོང་སྟེ་ནོག། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཁན་གསར་སྤེལ་ཡི་གེ་ནང་བཞིན་མདང་ལེ་རྫོང་ནང་ང་ནད་པ་སོ་མ་བིངས་ཁན་ཚང་མ་ལ་དྭགས་པ་ཨིན་ནོག། ཕྱོགས་གཞན་ཞིག་ནེ་མདང་ལེ་རྫོང་ནེ་ནད་པ་གཉིས་དང་ཀར་གིལ་རྫོང་ནེ་ནད་པ་གཅིག་རྒྱལ་ཁན་ནི་ཁྱབ་བསྒྲགས་ཅོས་ཏེ་ནོག། དག་ས་རིང་ལ་ལེ་རྫོང་ནང་ང་ཀོ་ཝིཌ་19ནི་ནད་པ་106 དང་ཀར་གིལ་རྫོང་ནང་ང་ནད་པ་གསུམ་ཐེ་སྟེ་ལ་དྭགས་སི་ནང་ང་བསྡོམས་ཀོ་ཝིཌ་19ནི་ནད་པ་109ཡོད་དེ་ནོག། ཨིན་ན་དུས་ལ་གཞུང་རྩིས་གྲ་སྒྲིག་པའི་ཕྱོགས་ནེ་མདང་ལེ་གནམ་གྲུ་ཐང་ངི་ཀ་བེས་པ་2025། ཁ་ལ་ཙེ་ཅེག་པོསྚ་ཊི་ཀ་བེས་པ་514དང་ཨུབ་ཤི་ཅེག་པོསྚ་ཊི་ཀ་བེས་པ་375གུན་ལ་སི་ཀྲི་ནིང་ཅོས་ཏེ་ནོག། ལེ་རྫོང་ནང་ང་ཀོ་ཝིཌ་19ནི་ནད་པ་གུན་ནི་གྲངས་ཀ་ཧུན་མེད་ལ་མང་པོ་རྒྱས་ཁན་བོ་སྣང་བའི་ནང་ང་བོར་ཏེ་རྫོང་དཔོན་ཤྲི་ཀཱནྟ་སུ་སིས་གཞུང་དང་སྒེར་རི་སློབ་གྲྭ་ཁང་གུན་དེ་རིང་ནེ་ཕར་ལ་ཨོག་ཊོ་བར་རི་ཚེས་2ཚུགས་པ་ཡང་སྐྱར་བཅུག་ཅེས་སི་བཀའ་ཁྱབ་སྤེལ་ཏེ་ནོག། ཨིན་ན་བཀའ་ཁྱབ་བི་ནང་ང་རྫོང་དཔོན་ནིས་ཧོས་ཊེལ་གུན་ནི་ནང་ང་ཡོད་ཁན་སློབ་ཕྲུག་གུན་རང་རང་ངི་ཁང་པ་ལམ་བཅུག་ག་སང་སྔོན་ལ་ཀོ་ཝིཌ་དི་བརྟག་དཔྱད་མཛད་ཅེས་དང་ཁང་པའི་ནང་ང་བདུན་ཞག་གཅིག་ཚུགས་པ་སོ་སོ་བོར་ཅེས་ལ་རྫོང་ངི་ཁམས་བདེ་དང་ཡོན་ཏན་ལས་ཁུངས་སི་དཔོན་པོ་བཀའ་སྤེལ་ལ་མཛད་དེ་ནོག། ཡང་སློབ་ཕྲུག་གུན་ལ་ཨོན་ལའིན་བརྒྱུད་དེ་སློབ་སྦྱོང་མཛད་ཅེས་ལ་བསླབ་བྱ་སྤེལ་ཏེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་དེ་རིང་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་གྲེ་ཊར་ལེ་མཱས་ཊར་པི་ལན་ཡང་ན་ལེ་གྲོང་ཁྱེར་དང་ཉེ་འཁོར་རི་སྒམ་ཡུལ་གུན་ནི་ཡར་རྒྱས་སི་ཐབས་ལམ་གུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ཚོགས་པའི་རིང་ལ་མཁས་པ་གུན་ནིས་ལེ་གྲོང་ཁྱེར་རི་ཡར་རྒྱས་སི་ཐབས་ལམ་གུན་ནི་སྐོར་ལ་རང་རང་ངི་སྤ་སྤེ་གུན་སལ་ཏེ་ནོག། འི་དུས་སྡེ་དཔོན་ནིས་འབྲེལ་ཡོད་འཐུས་མི་གུན་ལ་ཡར་རྒྱས་སི་ཐབས་ལམ་བོ་ལ་དྭགས་སི་ས་ཆའི་བབས་དང་བསྟུན་ཏེ་མཛད་ཅེས་ལ་ཤེས་སལ་ལེན་ཅིག། མཱས་ཊར་པི་ལན་ནི་སྐོར་ལ་དྲབ་ཊ་ཡང་ན་ཟིན་བྲིས་སི་ཐོ་ལྟ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཀ་བོའི་ལྡ་ནི་ཀ་ཡར་རྒྱས་སི་ཐབས་ལམ་མཛད་ཅེས་ལ་རང་སྐྱོང་ཚོགས་པའི་ཕྱོགས་ནེ་སྤ་སྤེ་སལ་ཐུབ་ཨིན་མོལ་ཏོག། ཚོགས་པའི་ནང་ང་རྫོང་དཔོན་གཞོན་པ་ཚེ་རིང་དབང་ཕྱུག། མི་གྲངས་ཉུང་ངུ་ནི་དོན་ཚན་ནི་སྐོར་རི་འཛིན་སྐྱོང་གུ་ལམ་མེ་དི། རྫོང་ངི་ཐབས་ལམ་ངི་དཔོན་པོ་ཆེན་མོ་དང་ལས་ཁུངས་སོ་སོའི་དཔོན་པོ་གུན་ཐུགས་ས་མཛད་དེ་ནོག། ལེ་དང་ཁ་ལ་ཙེ་རྫོང་ཁག་གུན་ནི་ནང་ང་ཇལ་ཇི་ཝན་མི་ཤན་ནི་འཆར་གཞི་ལས་རིམ་གུན་ནི་སྐོར་ལ་གཟིགས་རྟོག་ལེན་ཅེས་ལ་ལེ་རྫོང་དཔོན་གཞོན་པ་བསོད་ནམས་ཆོས་འབྱོར་རི་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ནོག། ཚོགས་པའི་རིང་ལ་རྫོང་དཔོན་གཞོན་པས་སྒམ་ཡུལ་སོ་སོའི་ནང་ང་ཇལ་ཇི་ཝན་མི་ཤན་ནི་འཆར་གཞི་ཡར་རྒྱས་སི་ལས་རིམ་གུན་ལ་གཟིགས་རྟོག་ལེན་ན་མཛད་དེ་ནོག། ཡང་སློབ་གྲྭ་ཁང་དང་ཨང་གན་ཝ་ཌི་སོ་ནས་གུན་ནི་ཀ་འཐུང་ཆུའི་ཞབས་ཏོག་གུན་སེབ་ཊེམ་བར་རི་ཟླའི་མཇུག་ཚུགས་པ་བཏང་ཚར་བཅུག་དགོས་མོལ་ཏོག། ཨིན་ན་དུས་ལ་ཚོགས་པའི་འཐུས་མི་གུན་ནིས་འི་འཆར་གཞི་ལག་ལེན་ནི་ནང་ང་ཁྱོང་དུས་དཀའ་ལས་འབྱུང་ཨིན་ཡོད་ཁན་དང་འཆར་གཞི་ལས་རིམ་གུན་ནི་སྐོར་ལ་རྫོང་དཔོན་གཞོན་པ་ཤད་ད་མཛད་དེ་ནོག། འི་ཚོགས་པའི་ནང་ང་རྫོང་ངི་ཐབས་ལམ་ངི་དཔོན་པོ་དང་PWD སུ་པར་ཨིན་ཊེན་ཌིང་ཨིན་ཇི་ནེར་ཐེ་སྟེ་འབྲེལ་ཡོད་ལས་ཁུངས་སོ་སོའི་དཔོན་པོ་གུན་ཐུགས་ས་མཛད་དེ་ནོག། རང་དབང་དགའ་སྟོན་ནི་ལོ་སྟོན་75པ་དང་འབྲེལ་ཏེ་ལེ་རླུང་འཕྲིན་ཁང་དང་ལ་དྭགས་རང་སྐྱོང་ཚོགས་པ་གཉིས་ཀའི་ཟུང་འབྲེལ་ལ་ལེ་རླུང་འཕྲིན་ཁང་བརྒྱུད་དེ་ལ་དྭགས་སི་གནས་ཚུལ་ལི་ནང་ང་དྲི་བ་དྲིས་ལན་ནི་སྒྲིག་རིམ་ཞིག་གྲ་སྒྲིག་མཛད་ཅིག་བཏང་ཡོད་དེ་ནོག། དེ་རིང་ངི་དྲི་བ་བོ། རྒྱ་གར་རི་ནང་ང་ཌིས་ཊིག་ཡང་ན་རྫོང་ཚང་མའི་སང་ཆུང་ངུན་བོ་ཀ་ཨིན་ནོག། དྲི་བ་བོ་ཡང་ལན་ཅིག་ལྡབས་ཏེ་སན་ན་མཛད། རྒྱ་གར་རི་ནང་ང་ཌིས་ཊིག་ཡང་ན་རྫོང་ཚང་མའི་སང་ཆུང་ངུན་བོ་ཀ་ཨིན་ནོག། སན་ཁན་མི་མང་གུན་ནིས་འི་དྲི་བའི་ལན་གུན་བདུན་ཞག་གཅིག་ཚུགས་པ་ལེ་རླུང་འཕྲིན་ཁང་ངི་ཁ་བྱང་ངི་ཀ་སྐལ་ཉན་ཅེས་ཨིན་ནོག། ཡང་མ་ནེ་ཨི་མེལ་ཨའི་ཌི་rnuleh123@gmail.com ཡང་མ་ནེ་ཝཊས་ཨེབ་མོ་བཱའིལ་ནམ་བར་8899592994རི་ཀ་ལན་གུན་སྐལ་ཉན་ཅེས་ཨིན་ནོག། ཏེ་ན་ཙོགས་ལ་སེབ་ཊེམ་བར་རི་ཟླའི་ཚེས་11གི་ཞག་ག་དྲི་བ་མཛད་ཁན་ནི་དྲི་བའི་ལན་སལ་ཁན་གུན་ནི་ཁྲོད་ནེ་རྒྱན་བཏང་སྟེ་བ་སྒོ་མ་བསོད་ནམས་དབང་མོ་གསོལ་རས་ཐོབ་སྟེ་ནོག། འི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་སན་ཅེས་ལ་ཕུལ་ལེན་ཅིག་ཏང་ཨིན། ལེ་རླུང་འཕྲིན་ཁང་བརྒྱུད་དེ་ཉི་མའི་ནང་ང་ལན་ཞིའི་གནས་ཚུལ་དང་ལན་ཅིག་འགྲེལ་བཤད་གསན་ཅེས་ལ་ཕུལ་ལིན་ཞིག་བཏང་ཡོད། འགྲེལ་བཤད་དང་གནས་ཚུལ་གུན་མོ་བཱའིལ་ཨེཔ་ཡུ་ཊུབ་ཆེ་ནལ་ལི་ཀ་དང་སྔ་ཏོའི་ཆུ་ཚོད་9:15་དང་ཕི་ཏོའི་ཆུ་ཚོད་7:15འི་གནས་ཚུལ་གུན་www.newsonair.nic.in ནི་ཀ་གསན་ཐུབ་ཨིན་ཞིག་ཨིན་ནོག། གསན་མཁན་མི་མང་གུན་ནི་གནས་ཚུལ་གུན་ཡུ་ཊུབ་བརྒྱུད་དེ་གསན་ཅེས་སི་ཕི་ཡ་ང་ཞའི་ཡུ་ཊུབ་ཆེ་ནལ་ AIR ལེ་ལ་དྭགས་སབ་སི་ཀ་རའིབ་མཛད། གནས་ཚུལ་གུན་ཏུས་ཏུས་སི་ཀ་གསན་ཐུབ་ཅེས་སི་ཕི་ཡ་ང་ཞའི་ཡུ་ཊུབ་ཆེ་ནལ་གད་མེད་སབ་སི་ཀ་རའིབ་མཛད། ཡང་ཉེ་ཞ་རང་ངི་གྲོགས་པོ་གུན་ལའང་འི་ཆེ་ནལ་བོ་སབ་སི་ཀ་རའིབ་ཅོ་ཅུག་ག་མཛད། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཕྱང་ག་མི་ལི་ནང་ང་མི་ཊར་24ལྷག་ཙམ་མི་རིང་ངི་ཟམ་པ་གསར་བཞེངས་སི་ཕི་ཡ་རྨང་རྡོ་བོར་ར་མཛད་དེ་ནོག། འི་ཏུས་ལེ་རྫོང་དཔོན་ཤྲི་ཀན་བ་ལ་སཱ་ཧེབ་སུད་སེ་ཕྱང་ས་གནས་སི་སྤྱི་འཐུས་དོན་གྲུབ་ནོར་བུ་དང་BDC་ཁྲི་པ་ཌོག་ཊར་སྐལ་བཟང་རྡོ་རྗེ་གུན་བཞུགས་ཏེ་ཡོད་པིན་ཞུ་རུག། འི་ཏུས་སྡེ་དཔོན་ནི་མཛད་སྒོ་གསུང་བཤད་སལ་ལིན་ཅིག་ག་མི་ལི་མི་མང་གུན་ནི་ཏུས་ཡུན་རིང་སི་འདོད་དོན་བོ་དྲན་དྲ་གྲུབ་ཨིན་ཡོད་ཁན་བོའི་ཀ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཨིན་ན་ཏུས་ལ་སྡེ་དཔོན་ནི་ལ་དྭགས་ལ་ཡུ་ཊི་ཚར་ཐོབ་སྟེ་སྟིང་ནེ་དངུལ་རོགས་སི་དཀའ་ལས་མེད་པ་འཆར་གཞི་གུན་ལྷ་མོ་ཉམ་པོ་ལག་ལེན་ནི་ནང་ང་ཁྱོང་ཐུབ་ཨིན་ཨིན་ནོག་མོལ་ཏོག། ཨིན་ན་ཏུས་ལ་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཕེ་ག་མི་ལི་ནང་ང་སེང་གེ་གཙང་པོའི་ཀ་སྔོན་ལ་འདོད་མེད་སོང་སྟེ་ཡོད་ཁན་ཟམ་པ་བོ་ཡང་སྐྱར་འགོ་འཛུགས་མཛད་དེ་ནོག། མཛད་སྒོའི་སྐབས་རྫོང་དཔོན་ཤྲི་ཀན་སུད་སེ་ཕྱང་ས་གནས་སི་སྤྱི་འཐུས་དོན་གྲུབ་ནོར་བུ་དང་BDC་ཁྲི་པ་གུན་ནི་སང་གསུང་བཤད་སལ་ཏེ་ནོག། ཨ་ཤོ་ཀ་མི་ཤན་ནི་ཕྱོགས་ནེ་གྲ་སྒྲིག་མཛད་དེ་ལྡི་ལི་ཨེམས་ནེ་སྐྱོད་ཁན་སྙིང་ངི་ཌོག་ཊར་སན་དིབ་མི་ཤ་རས་མདང་དང་དེ་རིང་ཞག་གཉིས་སི་རིང་ལ་ལེ་ནང་ང་ནད་པ་གུན་ལ་གཟིགས་ས་མཛད་དེ་སྨན་དཔྱད་མཛད་དེ་ནོག། ཨིན་ན་ཏུས་ལ་ལེ་གོང་མ་ས་གནས་སི་སྤྱི་འཐུས་ཟུར་པ་དགེ་སློང་བློ་བཟང་སྙན་གྲགས་ཀྱིས་ལ་དྭགས་པ་ནད་པ་གུན་ལྡི་ལི་ཡ་སྨན་དཔྱད་དི་ཕི་ཡ་སྐྱོད་དགོས་མེད་པ་ཌོག་ཊར་ཁོང་རང་ལེ་ཡ་སྐྱོད་དེ་དགོས་འདོམས་ཅན་ནད་པ་གུན་ལ་གཟིགས་ཤེས་པའི་ཀ་ཐད་པོ་ཡོང་ཅེས་མཛད་དེ་ནོག། ཁ་ལ་ཙེ་SDM་སོ་ཧེལ་ཨེ་མ་དིས་དེ་རིང་ཀན་ཇི་ཕོ་ཏོ་ལ་ལོག་དང་ལ་མ་ཡུ་རུ་གམ་ཡུལ་གུན་ནི་ཞག་ཅིག་གི་གཟིགས་སྐོར་མཛད་དེ་ནོག། འི་ཏུས་SDM་ཨིས་གམ་ཡུལ་སོ་སོའི་ནང་ང་མི་མང་སི་དཀའ་ལས་འདོད་དོན་གུན་ལ་གསན་ན་མཛད་དེ་ནོག། ཡང་གམ་ཡུལ་པ་གུན་ནི་འདོད་དོན་གུན་འབྲེལ་ཡོད་ཁག་ཁུར་པ་གུན་ཚུགས་པ་འཕྲོད་བཅུག་སྟེ་བདུན་ཕྲག་གཅིག་གི་ནང་ལོགས་ཀ་དཀའ་ལས་གུན་སེལ་ཅེས་སི་བློ་སྐྱེལ་སལ་ཏེ་ནོག། ཨོ་པ་རེ་ཤན་སད་བྷབ་ནའི་སྒྲིག་རིམ་མི་ནང་ལོགས་ཀ་སྔོན་ནེ་ཞག་ཁ་ཅིག་ནེ་ཕར་ལ་ལེ་NDA་རྩེད་ཐང་ངི་ཀ་ཀི་རི་ཀེཊ་པི་རི་མི་ཡར་ལིག་འགྲུལ་ལིན་ཡོད་ཁན་ནི་དེ་རིང་རྟིང་མཇུག་གི་འགྲན་བསྡུར་ཊིབ་ཊོབ་ཇུ་ནི་ཡར་དང་ཤེལ་དཀར་ཊིམ་གཉིས་ཀའི་བར་ལ་རྩེས་ཏེ་ཊིབ་ཊོབ་ཊིམ་མིས་རན་26ནེ་རྒྱལ་ཁ་ལེན་ཏེ་ནོག། འགྲན་བསྡུར་རི་རྟིང་མཇུག་གི་མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་དེ་ནོག། ཨིན་ན་ཏུས་ལ་དམག་མི་14་ཀོར་རི་ཅིཕ་ཨོཕ་སི་ཊབ་ཨ་ཀཱཤ་ཀོ་ཤིག་གིས་འི་ཀི་རི་ཀེཊ་ཊུར་ན་མེནཊ་ནི་གྲ་སྒྲིག་མཛད་ཅེས་སི་དམིགས་གཞིའི་སྐོར་ལ་བཤད་ད་མཛད། आर्मी का मकसद लद्दाख प्रीमियर लीग शुरू करने का ये था कि यहाँ के जो टैलेंटेड यूथ है, उनको एक अपॉर्चुनिटी दिया जाए, ताकि वो अपना स्पोर्ट्स का टैलेंट शोकेस कर सके। टूर्नामेंट जो है, हम दो भाग में कर रहे हैं। पहले भाग में लोकल एरिया की टीम, जैसे कि लेह की टीम, 10 टीमें आपस में खेल के दो टीमें सेलेक्ट की गई हैं। इसी प्रकार कारगिल, चांगथांग, नुब्रा, तांगसे इलाकों से हमने similar tournament conduct करके दो-दो टीम इकट्ठी करी हैं। और फेज 2 में हर एक इलाके की दो-दो विजेता टीम इधर आएंगी और 10 टीमों का ऑल लद्दाख टूर्नामेंट किया जाएगा, जो कि अगले 23 तारीख से शुरू करके 29 तक हम खत्म करेंगे। इसमें हमारी उम्मीद ये है कि हम कुछ आईपीएल और कुछ state cricket associations के सेलेक्टर्स को बुलाएंगे, ताकि यहाँ के बच्चे सेलेक्ट हो सकें, नेशनल लेवल पे खेल सकें और अपना टैलेंट दिखा सकें। और मैं आशा करता हूँ कि इसमें पार्टिसिपेशन बहुत अच्छी होगी और लोग इसको देखने आएं। यूथ के लिए ये मैसेज है कि मेहनत करने से सब कुछ हासिल हो सकता है। स्पोर्ट्स एक माध्यम है जिसमें आप अपना इंडिविजुअल टैलेंट दिखा सकते हैं, जिसमें कि कोई भी भेदभाव नहीं है। अगर आपका टैलेंट है और आप मेहनत करते हो, जरूर आपको सेलेक्ट किया जाएगा और आपकी टीम जरूर जीतेगी। खेलते रहिए। རྫོང་ངི་ཡོན་ཏན་ལས་ཁུངས་སི་ཕྱོགས་ནེ་འབྱོར་ཁན་གསར་སྤེལ་ཡི་གེ་ནང་བཞིན་སེ་ནིག་སྐུལ་མ་ནས་བལ་ལི་ནང་ང་འཛིན་གྲྭ་དྲུག་པ་དང་འཛིན་གྲྭ་དགུ་པའི་ནང་ང་ཨེཌ་མི་ཤན་ལེན་ཅེས་ལ་ཨེན་ཊྲེན་སི་རྒྱུགས་གུན་ཐོ་རེ་ཞག་ན་སེབ་ཊེམ་བར་རི་ཚེས་19འི་ཞག་ག་ལེ་བུ་མོ་གུན་ནི་འཛིན་གྲྭ་12པའི་སློབ་གྲྭ་ཁང་ནང་ང་ཆ་ཅེས་ཨིན་ནོག་ཞུ་རུག། རྟིང་མཇུག་པའི་ཀ་གནས་ཚུལ་ཁག་ཆེ་གུན་ངེ་ཅག་ཡང་ལན་ཅིག་ལྡབས་ཏེ་སན་ན་མཛད། ལེ་རྫོང་ནང་ང་མདང་ཕྱོགས་ཤིག་ག་ཀོ་བིད་19ནི་ནད་པ་70བིངས་ཏེ་ནོག། ལེ་རྫོང་དཔོན་ནི་སློབ་གྲྭ་ཁང་གུན་ཨོག་ཊོ་བར་རི་ཚེས་2ཚུགས་པ་ཡང་སྐྱར་བཅུག་ཅེས་སི་བཀའ་ཁྱབ་སྤེལ་ཏེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནི་དབུ་བཞུགས་སི་ནང་ང་བསྐྱར་ཞིབ་ཚོགས་པ་ཅིག་འབོད་ད་མཛད་དེ་ལེ་གྲོང་ཁྱེར་ཡར་རྒྱས་སི་ཐབས་ལམ་གུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ཡང་ཨོ་པ་རེ་ཤན་སད་བྷབ་ནའི་སྒྲིག་རིམ་མི་ནང་ལོགས་ཀ་ལེ་པི་རི་མི་ཡར་ལིག་གི་རྟིང་མཇུག་གི་ཊོ་ཕི་ཊིབ་ཊོབ་ཊིམ་མིས་ལེན་ཏེ་ནོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་གནས་ཚུལ་ཐོན་ཁ་ས་ད་ངེ་ཅག་རང་འབྲེལ་ཆ་སན་ན་མཛད།